ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཏང་སིལ་ཅེས་ནོག་ལེ། Use of a, an, the ཡང་ no article. ཏེ་ནེ་ a, an, the ཚང་ཀ་ཨར་ཊི་ཀལ་ཨིན་ནོག་ཡ་ལེ། ཏེ་ནེ་དེ་རིང་ང་ཏང་ཏེ་བོའི་སྐོར་ལ་སིལ་ཅེས་ནོག་ཡ་ལེ། Articles. An article is a word that modifies or describes the noun. ཨར་ཊི་ཀལ་ཏེ་ཝརཌ་པོ་ཟེར་ར་ནོག། ཀ་བོའེ་ནའུན་བོ་ཡ་ཏོ་ཌིས་ཀྲའིབ་ཅོ་ནོག་ལེ། ཡ་ཏོ་ནའུན་བོའེ་ནང་ཡ་མི་ནིང་ཐེབས་པ་ཞིག་ཁོའེ་ཏང་ང་ནོག་ལོ་ཡ་ལེ། ཡ་མཏ་ལབ་ཟེར་ཅེས་སི་དོན་དག་པོ་ཟེར་ན་ནའུན་བོ་ཀ་ཟུག་ཞིག་ཨིན་ནོག་ཟེར་ཁན་བོ་སྟན་ན་ནོག་ཡ་ལེ། It is used before the noun to show whether it refers to something specific or not. ཏེ་ནེ་ཨར་ཊི་ཀལ་བོ་ནམ་ཞིག་ཨིན་ནའང་ནའུན་སང་གོ་བ་ཡུས་ཅོ་ནོག་ཡ་ལེ། ཏེ་ནེ་ནའུན་སང་གོ་བ་ཡུས་ཅོས་པ་ཏེ་ནེ་ཏེ་བོའེ་སྟན་ན་ནོག་ལོ་ལེ། ཀི་ཏེ་ནའུན་བོ་སྤེ་སི་ཕིག་ཞིག་ཨིན་ནོག་ག་ཡ་མ་ནོག་ཟེར་ཁན་བོ་ཨར་ཊི་ཀལ་ལི་གྱུས་ཆ་ཅོ་ནོག་ཡ་ལེ། ཏེ་ནེ་ཏེ་སྟིང་ནེ་ཡོང་ནོག་ལེ། Types of articles. ཨར་ཊི་ཀལ་ཟེར་ན་ཊའིཔ་ཉིས་ཡོད་ཀྱག་ཡ་ལེ། ཌེ་ཕི་ནེཊ་ནང་ཨིན་ཌེ་ཕི་ནེཊ། ཏེ་ནེ་ཌེ་ཕི་ནེཊ་ནང་ང་ད་ཡོང་ནོག་ཡ་ལེ། ཡང་ཨིན་ཌེ་ཕི་ནེཊ་ནང་ང་ཨ་ནང་ཨེན་ཡོང་ནོག་ཡ་ལེ། ཏེ་ནེ་ད་འི་སྟིང་ནེ་ཀུ་ལེ་ཀུ་ལེ་སྟན་ན་ཌེ་ཕི་ནེཊ་ཨར་ཊི་ཀལ། ཏེ་ནེ་ཌེ་ཕི་ནེཊ་ཨར་ཊི་ཀལ་ཟེར་ན་ཅི་ཟེར་ནོག་ཟེར་ན། The definite article indicates that the noun is specific. ཏེ་ནེ་ཌེ་ཕི་ནེཊ་ཨར་ཊི་ཀལ་བོའེ་ནམ་ཞིག་ཨིན་ནའང་ཅི་སྟན་ན་ནོག་ཟེར་ན་ནའུན་བོ་སྤེ་སི་ཕིག་ཨིན་ཁན་ཅིག་སོང་ལེ། སྤེ་སི་ཕིག་ཟེར་ན་ཏེ་ན་ཁོ་རང་ཅིག་ཅིག་ཨིན་ཁན་ཅིག་སོང་ལེ། The is the definite article. ཏེ་ནེ་ཌེ་ཕི་ནེཊ་ཨར་ཊི་ཀལ་ལི་ནང་ང་ཀ་བོ་ཡོང་ནོག་ཟེར་ན་ད་བོ་ཡོང་ནོག་ཡ་ལེ། ངས་སྔན་ལ་ཟེར་ཁན་ཙོགས་ལ། ཏེ་ནེ་ use of the, ད་ཡུས་ཀ་ཟུག་ཤིག་ཡུས་ཆ་རུག་ཏེ་བོ་སྟན་ན། ཡུ་ནིག་ཐིངས་གུན་ནི་གོ་ང་ཏི་ད་ཡུས་ཅོ་ནོག་ཡ་ལེ། ཡུ་ནིག་ཐིངས་ཟེར་ན་ཀ་ཅ་ལག་གུན་ཞན་དང་མི་འདྲ་བ་ཅིག་ཡོད་ཡ་ལེ། ཨེག་ཛམ་པལ་ཏང་ན་ the sun, the moon, the sky, et cetera. ཏེ་ནེ་འི་ཚང་མ་མ་ནེ་ཁོ་རང་ཅིག་ཅིག་མ་ནེ་མེད་པ་སང་ཏེ་ཕིའ་ཁོ་ནོ་ནེ་གོ་ང་ཏི་ད་ཡུས་ཅོས་ཏེ་ནོག་ཡ་ལེ། ཏེ་ནེ་ཡང་ superlative degrees of adjective ཉམ་པོའང་ད་ཡུས་ཅོ་ནོག་ཡ་ལེ། ཏེ་ནེ་ superlative degrees of adjective ཟེར་ན་ཚང་མའེ་སང་རིང་མོ་ཟེར་ཙོགས། ཚང་མའེ་སང་ལྡེ་མོ་ཟེར་ཙོགས། ཚང་མའེ་སང་ཕྲ་མོ་ཟེར་ཙོགས་སོང་ལེ། ཏེ་ནེ་ཨེག་ཛམ་པལ་ཏང་ན་ the tallest, the most beautiful, the thinnest, et cetera. ཏེ་ནེ་ཡང་ཏེ་བོ་མན་པ་ནིའུས་པེ་པརས་ཨིན་འགྲོ་མེག་ཟིནས་ཨིན་འགྲོ་ཏེ་གུན་ནི་མིང་ངི་གོའང་ང་ཏི་ད་ཡུས་ཅོ་ནོག་ཡ་ལེ། ཨེག་ཛམ་པལ་ཏང་ན་ The Hindu, the Times of India, et cetera. ཏེ་ནེ་འི་གུན་ནིའུས་པེ་པར་གུན་ནི་མིང་ཨིན་ནོག་ཡ་ལེ། ཡང་ཉམ་པོ་ཉམ་པོ་ཨོབ་ཇེཀྚ་ཅིག་སྐོར་ལ་ང་ཏི་སྔན་ལ་སྤེ་ར་ཏང་སྟེ་ཡོད་ཀྱག་ཡ་ལེ། ཏེ་ནེ་སྟིང་ནེ་ཡང་ལྡབས་ཏེ་ཟེར་རད་ན་ཏེ་ནེ་ཏེ་ཟ་ནེ་ང་ཏི་ད་བོ་ཡུས་ཅོ་ནོག་ཡ་ལེ། ཏེ་ནེ་ཨེག་ཛམ་པལ་ཅིག་ཏང་ན་ Yesterday I bought a book. The book is in my bag. ཡང་ན་མདང་ངས་ཀི་ཏབ་ཅིག་ཉོས་པིན་ཧ་ལ་ལེ། ཏེ་ནེ་སྟིང་མ་སེན་ཊེནས་པེ་ན་ཟེར་དུག། ཏེ་ན་བུག་པོ་ཟེར་ར་ཅིག་ང་ཏི་ད་ཡུས་ཅོ་ཅེས་ཡ་ལེ། ཏེ་ན་བུག་པོ་ངའེ་བེག་གི་ནང་ཁུག་ག་ཡོད་ཟེར་ཟེར་ཏེ་ནོག་ཡ་ལེ། ཏེ་ནེ་ཇབ་པེ་ན་ལམ་པོ་ཉིས་ལབ་པ་ཅིག་ཉིས་པ་བོའེ་ཀ་ང་ཏི་ད་ཡུས་ཅོ་ཅེས་ཡ་ལེ། ཏེ་ནེ་ཏེ་སྟིང་ནེ་ཡོང་ནོག་ལེ་ indefinite article. ཏེ་ནེ་ indefinite article ཟེར་ན་ indefinite article indicates that the noun is not someone or something particular. ཏེ་ནེ་ indefinite article ལི་ནམ་ཞིག་ཨིན་ནའང་ནའུན་བོ་མི་ཞིག་ཨིན་འགྲོ་ཡ་ཅ་ལག་ཅིག་ཨིན་འགྲོ་ཏེ་བོ་པར་ཊི་ཀུ་ལར་མན་ཁན་ཅིག་སྟན་ན་ནོག་ལོ་ཡ་ལེ། The speaker talks about any one of that type of noun. ཏེ་ནེ་སྤི་ཀར་རི་སྤེ་ར་ཏང་ནོག་ལོ་ལེ། ཏེ་ན་ནའུན་ནི་ཊའིཔ་ཅིག་ཨིན་ཁན་ཅིག་ཀ་བོ་ कोई भी हो सकता है ཟེར་ཁན་ཅིག་སོང་ལེ། སྤེ་སི་ཕིག་མན་ཁན་ཅིག་ཏེ་ནེ་འོ་ཏེ་བོའེ་སྐོར་ལ་སྤེ་ར་ཏང་ནོག་ལོ་ཡ་ལེ། ཇབ་ང་ཏི་ indefinite article ཡུས་ཅོ་ཟ་ནེ། ཏེ་ནེ་ uses of a སྟན་ན་ singular countable noun ཉམ་པོ་ཡུས་ཆ་ནོག་ཡ་ལེ། སིང་གུ་ལར་ཟེར་ན་ཅིག་ཅིག་ཀའུན་ཊེ་བལ་ཟེར་ན་རྩི་ཉན་ཅེས་ཅན་ནའུན་ཉམ་པོ་སོང་ལེ། ཏེ་ནེ་ང་ཏི་ཨེག་ཛམ་པལ་ཅིག་ཏང་ན་ I want to buy a computer. ཡང་ན་ང་ཀམ་པིའུ་ཊར་ཞིག་ཉོ་ཅེས་རག་ཧ་ལ་ལེ། ཏེ་ནེ་ཨིན་ན་ཀམ་པིའུ་ཊར་སྟན་ན་སིང་གུ་ལར་ཨིན་ཁན་ཀའུན་ཊེ་བལ་ཨིན་ཁན་ནི་ནའུན་ཅིག་ཨིན་ནོག་ཧ་ལ་ལེ། ཏེ་ནེ་ཏེ་བོའེ་དུན་ལ་ང་ཏི་ཡུས་ཅོ་ནོག་ལེ། ཨ་ཡ་ཏོ་ཟེར་ཅེས་དོན་དག་པོ་ कोई भी computer ང་ཉོ་ཉན་རག་ཟེར་ཏེ་ནོག་ཡ་ལེ། ཏེ་ནེ་ཡང་ཝརཌ་ཀ་བོ་ཀོན་སོ་ནེནཊ་སའུནཌ་ཉམ་པོ་སི་ཊཱཊ་ཆ་ཏེ་ཡོད་ཉམ་པོ་ང་ཏི་ཨ་ཡུས་ཅོ་ནོག་ཡ་ལེ། ཀོན་སོ་ནེནཊ་སའུནཌ་ཟེར་ན་ཀ་བོ་ཝོ་ཝེལ་སའུནཌ་མན་ཁན་ཅིག་ཡ་ལེ། ཏེ་ནེ་ཨེག་ཛམ་པལ་ཏང་ན་ a book, a university, a table, et cetera. A book ཟེར་ཅིག་ कोई भी book, a university ཟེར་ཅིག་ कोई भी university, a table ཟེར་ཅིག་ कोई भी table ཟེར་ཏེ་ནོག་ཡ་ལེ། ཏེ་ནེ་ཡང་ཏེ་བོ་མན་པ་ད་ uses of an སྟན་ན་ཨེན་བོ་ཡུས་ཆ་ནོག་ལོ་ལེ། When a word begins with a sound of vowels. ཡང་ན་ཝརཌ་ཅིག་སི་ཊཱཊ་ཆ་ནོག་ལོ་ལེ། ཇབ་ཝོ་ཝེལ་སི་སའུནཌ་ཅིག་ཉམ་པོ་ཝརཌ་ཅིག་སི་ཊཱཊ་ཆ་ཅིག་ཏེ་ནེ་ང་ཏི་ཏེ་བོ་ཉམ་པོ་ཨེན་ཡུས་ཅོ་ནོག་ཡ་ལེ། ཏེ་ནེ་ད་ང་ཏི་ཨ་གེ་སྟན་ན་ example, I have an umbrella. ད་འི་སེན་ཊེནས་པེ་ན་སྟན་ན་ངའེ་ལག་ག་ཨམ་རེ་ལ་ཞིག་ཡོད་ཧ་ལེ། ཏེ་ནེ་ཨམ་རེ་ལ་ཟེར་ཅིག་ཨ་སའུནཌ་བིང་ར་ལེ། ཨམ་རེ་ལའི་གོ་མའི་སའུནཌ་བོ་ཨ་བིངས་པ་སང་ཏེ་ཕི་ཡ་ཏེ་བོའི་དུན་ལ་ང་ཏི་བྲི་ཡ་ནོག་ལོ་ལེ། ཨེན་སོང་ལེ། ཝོ་ཝེལ་སའུནཌ་སོང་པ་སང་། ཏེ་ནེ་ཝོ་ཝེལ་སི་སྐོར་ལ་ངའེ་རྒྱུས་མེད་ན་ངའེ་ན་ཤོརཊ་ཅིག་ཏང་ཡ་ལེ། ཏེ་ནེ་ཏེ་བོའི་སྐོར་ལ་ངའེ་རྒྱུས་སྐྱོད་ད་ནོག། ཏེ་ནེ་ཡང་ཏེ་བོ་མན་པ་ནོ་ཨར་ཊི་ཀལ། ནོ་ཨར་ཊི་ཀལ་ཟེར་ན་ད་ཀ་རུ་ང་ཏི་ཨར་ཊི་ཀལ་ཡུས་ཅོ་ཅེས་མན་ཡ་ལེ། ཏེ་ནེ་ད་ཀ་རུ་ཀ་རུ་ཨར་ཊི་ཀལ་ཡུས་ཅོ་ཅེས་མན་ནོག་ཟེར་ན་ཇབ་ང་ཏི་ཇེ་ནེ་རལ་མི་ནིང་ཞིག་ཤད་ད་ཅིག་ནོར་མ་ལི་ང་ཏི་ཞག་དང་སྤེ་ར་ཙོགས་ཤིག་ཨིན་ན་ཟེར་ར་ཅིག་ཏེ་ཟ་ནེ་ང་ཏི་ཨར་ཊི་ཀལ་ཡུས་ཅོ་མ་ནོག་ཡ་ལེ། ཨེག་ཛམ་པལ་ཏང་ན། I don't like children. ཏེ་ནེ་ང་ཕྲུ་གུ་གུན་ལྡེ་མོ་ཚོར་ར་མེད་ར་ཁ་ལ་ལེ། ཏེ་ནེ་ཨིན་ན་ཅིལ་ཌྲེན་བོ་ཇེ་ནེ་རལ་ཨིན་པ་སང་ཇེ་ནེ་རལ་ཝེ་ཞིག་ཨིན་ན་ཟེར་པ་སང་ཏེ་ཕི་ཡ་ཨར་ཊི་ཀལ་ཡུས་མ་ཅོ་ནོག་ཡ་ལེ། ཏེ་ན་ཙོགས་ལ་མིལ་སི་སྐོར་ལ་སྤེ་ར་ཏང་ན་མིལ་ཟེར་ན་ཁར་ཇི་གུན་ནི་སྐོར་ལ་སྤེ་ར་ཏང་ན་ང་ཏི་ཏེ་བོའི་དུན་ལ་ང་ཏི་ཨར་ཊི་ཀལ་ཡུས་ཅོ་མ་ནོག་ཡ་ལེ། ཨེག་ཛམ་པལ་ཏང་ན། What time do you have breakfast? ཁོ་རི་བྲེག་ཕཱསྚ་པོ་ཊའིམ་ཙམ་ཞིག་ག་ཟད་སོང་ལེ། ཏེ་ནེ་ཡང་ཡེརས་ཨིན་འགྲོ་མནཐས་ཨིན་འགྲོ་ཌེས་ཨིན་འགྲོ་ཏེ་བོའི་དུན་ལ་ང་ཏི་ཨར་ཊི་ཀལ་ཡུས་ཅོ་མ་ནོག་ཡ་ལེ། ཨེག་ཛམ་པལ་ཏང་ན། 2005 was a great year. ཡང་ན་2005འི་ལོ་བོ་མ་ནེ་རྒྱལ་ལ་ཞིག་ལུས་ཧ་ལ་ལེ། ཏེ་ནེ་ཡང་ཊི་ཝི་ཝརཌ་པོ་ནམ་ཞིག་ནང་ཡུས་ཅོ་ན་ཏེ་བོའི་དུན་ལ་ང་ཏི་ཨར་ཊི་ཀལ་ཡུས་ཅོ་མ་ནོག་ཡ་ལེ། ཨེག་ཛམ་པལ་ཏང་ན། There's a good film on TV. ཡང་ན་ཊི་ཝི་ཀ་ཕིལམ་ལྡེ་མོ་ཞིག་འགྲུལ་དུག་ཧ་ལ་ལེ། ཏེ་ནེ་ལེང་གུ་ཇེས་ཨིན་འགྲོ་སྐུལ་སབ་ཇེཀྚས་ཨིན་འགྲོ་ཏེ་གུན་ནི་དུན་ལ་ང་ཏི་ཨར་ཊི་ཀལ་ཡུས་ཅོ་མ་ནོག་ཡ་ལེ། ཨེག་ཛམ་པལ་ཏང་ན། He doesn't speak English, I study biology. ཏེ་ནེ་ཁོ་ཨིང་ལིཤ་ཏང་ཤེས་ས་མ་ནོག་ཡང་ང་བའི་ཡོ་ལོ་ཇི་སིལ་ལད་སོང་ལེ། ཏེ་ནེ་ཡང་ནེགསྚ་ནང་ལཱསྚ་ནམ་ཞིག་ནང་ང་ཏི་སེན་ཊེན་སི་ནང་ཡུས་ཅོ་ཟ་ནེ་ང་ཏི་ཨར་ཊི་ཀལ་ཡུས་ཅོ་མ་ནོག་ཡ་ལེ། ཏེ་སང་གོ་བོའི་ཀ། ཏེ་ནེ་ཨེག་ཛམ་པལ་ཏང་ན། We went to the theatre last week. ཡང་ན་ང་ཡ་ཐི་ཡེ་ཊར་ར་སོང་སྤིན་དིན་ཇག་གི་ཧབ་ཏེ་ནང་ང་ཧ་ལ་ལེ། ཏེ་ནེ་ང་རེ་བ་རག་ངའེ་ཡ་འི་བི་ཌིའོ་བོ་ཕན་ཐོགས་ཅན་ཞིག་ནང་ལྡེ་མོ་ཚོར་ཏེ་ཡོད་འགྲོ། སྟིང་མ་ཡང་བི་ཌིའོ་ཞིག་ཁུར་ཏེ་མཇལ་ཨིན། ཚང་མ་ལ་ཇུ་ལེ། My dear audience, thanks for watching. Don't forget to subscribe the channel. And most importantly, like, share, and comment down the below.